ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቀድር ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አና። ከዘባዕ በያሩስ እግል አንብት። ዲብ ዳሕየት ጉልዒ ምዴርየት ጋላ ነፍሒ ለአትበና ሐዲስ ከዛን ማይ ሺቆት ዳሕራ። ዲብ መሽሮዕ ሐርስ ገርሰት ተዋብ ንዋይ ፍገሪት ሰኔት ትትረከብ ምኑ ክም ህሌት ተሐበራ። እት ምዴርየት ሰገነይቲ እብ መናሰበት አምዕል ሐረስቶት እብ መሓደረት ለተሌት ዝያረት ነዘመት። ጀርመን ኔቶ እት ሕዱድ ሩስያ 800,000 ዐስከሪ እግል ልፍረር ትላኬት። እስራኤል ድድ ሕዝቡላህ ናይ ልብናን ጻብኢታት ዘይድ ክም ህሌት ተሐበራ። ሕኩመት ብራዚል እብ ሰበብ ወለውል ሓለት ብጻዕ ቀረረት። ተፋሲል አክባር። እት አቅሊም ምግብ እዳረት ዳሕየት ጉልዒ እብ ሰዳይት እዳረት አቅሊም ምሽሮዕ ዐዲ ሀሎ ሸሪከት ብናእ ሰገን፣ ውዛረት ሐርስ ወብዕዳም አንፋር ቅዋት ድፋዕ እብ ዝያድ 8 ሚልዮን ነቅፈ ለአትሸቃ ከዛን ሺቆት፣ እት ዮም 6 ኖቨምበር እብ ቃእድ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሐንስ ደሐራ። እሊ ዝያድ 83,000 ምትር ሙካዕብ ማይ እግል ልጽበጥ መቅደረት ለአቡ ከዛን፣ 10 ምትር መትወቃል ወ72 ምትር ስምጥ ለአቡ እት ገብእ፣ አስክ 8 ሄክታር ናይ ዐምሮት መቅደረት ክምሰልቡ መስኡል ፈሬዕ ብንየት ተሐቲት ሐርስ መሀንድስ አብርሃም ዳንኤል ሐበራ። ሽቅየት ናይ እሊ ከዛን እግል ስካን ረሀየት ዐባይ ክምሰል ከልቅ ለሸርሐ ሙዲር ምዴርየት ጋላ ነፍሒ አሰይድ መሓሪ ዮሐንስ፣ ዶር ናይላ እተ ካድም ለአትፈረረው ጀሃት ሐምዴ ቀደማ። ቃእድ ናይላ እት ሽቁል ዶር ውቁል ለዐላ እላ ወሕደት እብ ተረቱ እታ እግል ሐምስ ወሬሕ ለአተላሌት ወራት ተጃርብ ዐቢ ክም ረክበው እት ለሐብር፣ ግረ እላ ለልትሀየቦም መሃም ዐማር ቅወት ዐባይ ክም ከልቀ እቶም አከዳ። መመቅርሓይ ሽቁል እዳረት አቅሊም ምግብ አሰይድ ዘርኢት ተወልዴ ብርሃን እብ ተረቱ፣ እተ ሐልፋ ወክድ ለአትሸቃ ከዛናት ጉልዒ፣ መዐጾ፣ ጠማምዖ፣ አፍደዩ፣ ዐዲ ቄ፣ ድርፎ፣ ዐርብ ረቦዕ ወሽንድብሉቅ ክደማት ሀይብ ክምሰል ሀላ፣ ከዛናት ዐድ ሐወሻ ወጸሎት ልትሸቄ ክም ሀላ ወደሐ። እት ደንጎባ እተ ብናእ ዶር ለአግደያ መአሰሳት ሸሃዳት ሐምዴ ተሀየባ። እዳረት ዳሕየት ጉልዒ እት ምዴርየት ጋላ ነፍሒ ምን አስመራ እብ ምፍጋር ጸሓይ ሐድ 11 ኪሎ ሜትር ራይመት እት ገብእ፣ ዝያድ 540 ስካን በ። ዲብ ምሽሮዕ ሐርስ ገርሰት ለገብእ ተዋብ ንዋይ እብ ለገብእ እግሉ ሀላ ወቀይ ፍገሪት ሰኔት ትትረከብ ምኑ ክም ህሌት መስኡል ዐማር ንዋይ አሰይድ ክብሮም ገብሩ ሐበራ። እግል ሬናት ለሀበያ ሐብሬ አሰይድ ክብሮም፣ ተዋብ ንዋይ ምስላ ብዕድ በራምጅ ዐማር ሐርስ እብ ሕስር ልትከደም ዲቡ ክም ሀለ እንደ ሐበራ፣ መራዐየት ወጂበት ትገብእ እግሉ ለተዋብ ሐ አባጌዕ ወእንሳ ዲብ መደት ዓያድ እብ ዐውል ረኪስ ዲብ ሸዐብ ወዲብ ለትፈናተያ መአሰሳት ሕኩመት ከም ልትዘቤ አፍሀመ። ዲብላ ምሽሮዕ ካፊ ማይ ወወሱክ ዐለፍ ንዋይ ሰበት ሀላ፣ ከምሰልሁመ መታብዐት ዓፍየት ለወዱ ሰብ መቅደረት ወሰብ ርዕያ ሰበት ትወዘዐው፣ ዐደድ እንሱስ ምን ወክድ ዲብ ወክድ ወስክ ክም ሀላ ለሐበረ አሰይድ ክብሮም፣ እንታጅ ዲብ ሓድረት ብዝሔ እንሱስ ለአተንከበ ሰበት ቱ፣ እት ክል ሖል ፈርግ ክምቡ ሐበረ። አሰይድ ክብሮም ዲብ ደንጎባ እት ቀበት ምሽሮዕ ሐርስ ገርሰት ገብእ ለሀላ ወራታት ተዋብ ንዋይ፣ አግዳ እንታጅ ስጋ እግል ልትአከድ ለአረከዘ እት ገብእ ለሀላ ጅንስ ብርኩት እተይ ሐሊብ ወስጋ ለለሀይብ ሰበት ቱ፣ ዲብላ መጽእ ዝያድ እግል ልትወጀድ ክም ልትከደም አከደ። እት ምዴርየት ሰገነይቲ እብ መናሰበት አምዕል ሐረስቶት እት ዮም 6 ኖቨምበር ተጃርብ እግል ልትረከብ ለአመመት እብ መሓደረት ለአተሌት ዝያረት ነዘመት። እተ 100 ሐረስታይ ወ24 ምእምረት ለአሻረከው እቱ በርናምጅ፣ መሰል ሰኔት ለአቶም ሐረስቶት እት መትነፋዕ ዘሪእ ወጂብ፣ ሽፍር ጠቢዐት ወድድ ባልዒን ወእት ብዕድ አርእስ ተጃርብ ሓከው። ምእምራይ ዐማር ብቅል ሻብ ተክኤ ተወልደ ህዬ፣ እተይ እግል ሊዚድ ለአትሰዴ ጎማት ሀበዮም። እት ደንጎባ መስኡል መክተብ ሐርስ እት ምዴርየት ሰገነይቲ አሰይድ እያሱ አሰፋው፣ አህምየት ናይላ ዝያረት መትባዳል ተጃርብ እት ሸሬሕ፣ ክል ሐረስታይ ለእግሉ ራክባ ተጃርብ እግል ለሓኬ አትፋቀዳ። እሊ ክእነ ዲብ ሀላ፣ እት ሙዴርየት ሰገነይቲ እግል ሐድ ክልኤ ወሬሕ ለተአተላሌ ዋስዐት ፊራሮ ዐማር ትሰርገል ክም ህሌት ሐበራ። እሊ እብ መሻረከት ሸዐብ፣ ዴሽ ወሸቃላ ልትሰርገል ለሀላ በርናምጅ፣ ወርከዮት አስባብ ወሳከት ጋብእ ለዐላ በለስ ከምሰል ሸምል፣ ሙዲር ምዴርየት ሰገነይቲ አሰይድ ዐብደልቃድር ሓጅ ዐሊ ሐበራ። ዶር ሙጅተማዕ ዲብ ባልሖት መጋድዕ እጅትማዕየት ለሔሰ ሕርያን ክምቱ ተሐበራ። ተፋሲል እሊ ከበር ምን መንሱር ዑስማን ታብዑ። መጋድዕ እጅትማዕየት እግል ልትወርኬ ዶር ሙጅተማዕ ለሔሰ ሕርያን ክምቱ፣ ዲብ ውዛረት ዐመል ወራዕዮት እጅትማዕየት ምዲር ዓም ቅስም ራዕዮት እጅትማዕየት አሰይድ ምሕረተአብ ፍሰሀየ ሐበረ። ቅስም ራዕዮት እጅትማዕየት ለመድ ወዓዳት ሙጅተማዕ፣ ተጃርብ ግድለ ስለሕ፣ መጋብህት ድድ ጀሐር፣ ሐል እጅትማዕየት፣ ክምሰልሁመ ምተንካብ እት ኖስ ወመሻረከት ሙጅተማዕ ለመስል መባድእ ወዐገል ሕኩመት ኤረትርያ፣ ኩሉ ጅንስ መናበረት መዋጥኒን እግል አትሓያስ ወመቅደረት አዳም እግል ትጠወር፣ ዲብ ኩለ ወጠን እንዴ ትመደደ ወራታቱ ክም ታብዕ ሐበረ። መሕገዝ ሙጅተማዕ ለጀረ ዲቦም ጀሃት ሙጅተማዕ መሻክሎም እንዴ ጋብሀው ወአርወሐቶም እንዴ ቀድረው መናበረቶም እግል ሊደው ወሐያቶም እግል ልምርሖ ዲብ ለገብእ ህለ ጅህድ ዶር ወአበርካት መአሰሳት ሕኩመት ወናይ ብሕተ ውቁል ወምህም ክምቱ ለሐበረ አሰይድ ምሕረተአብ፣ ምን ለህለዩ ወለዐል እግል ልተረድ ክም ለአትሐዘ አፍሀመ። መጋድዕ እጅትማዕየት እግል ልርሄ አሳስ ሙጅተማዕ ለበ ገበይ ጽብጠት ለሔሰት ክምተ ሐቆለ ሸርሐ፣ እሊ እግል ልተረድ ዲብ ክፍለት ናይ እለ ሰነት ጎነ 260,000 ሸዐብ ለአሻረከ አትፋዝዖት ክም ገብአ አብረሀ። እብ አሳስ እሊ፣ ዲብ ሰልፋይት ክፍለት ናይ እለ ሰነት ጎነ እግል 1378 ጅና ለትራዔ 387 ዓኢለት ናይ መብደእ ሰዳይት ክም ተሀየበት፣ እግል 7320 ጅና ምን ዐግሎ ተዕሊም እግል ኢልትዐጠሎ ሰዳይት አላት ምህሮ ክም ገብአት፣ እግል 12 ዲብ ሸዋርዕ ለለዐቡ ተእሂላት ምህነት ክም ትነዘማ፣ እግል 311 የታይም ወምስል ቫይረስ ኤችአይቪ ለነብሮ ሰዳይት ክም ገብአት እግሎም ሐበረ። ምስኩናም አርወሐቶም እንዴ ቀድረው መናበረቶም እግል ለአትሓይሶ ወለትፈናተ በራምጅ ተጅዲድ ወሰዳይት ክም ገብእ ለሐበረ አሰይድ ምሕረተአብ፣ ዲብ ሰልፋይት ክፍለት እምበል እግል መናበረቶም ወሕክምና ለትገብእ ሰዳይት ዲብ መዐስከር ደንደን ለህለያ 249 ዓኢለት ክል ምነን እት ክል ሸሀር 1800 ናቅፋ፣ እት አቃሊም ለህለው 3304 መራዐየት ለትገብእ እሎም ምስኩናም ህዬ፣ እግል ክል ምኖም እት ክል ሸሀር 1000 ናቅፋ ክም ተሀየበዮም እንዴ ሐበረ፣ እትሊ ለትሸርሐ ወክድ እብ ዓመት ሐድ 30 ሚልዮን ናቅፋ ክም ፈግረ አፍሀመ። እምበል እሊ፣ እግል ምስኩናም ሕጉዛት አንሳት ወሸባብ ክምሰልሁመ፣ ሰብ ዕምር ጥዉል ዲብ ሕርያኖም ለተንከበት ሰዳይት ወተእሂል ምህነት ክም ገብአ አፍሀመ። ዲብ ደንጎባ አሰይድ ምሕረተአብ፣ ዲብ ሰልፋይት ክፍለት ናይ እለ ሰነት ጎነ ሕኩመት እግል ዓኢለት ሹሀዳ እብ ዓመት ዝያድ 74 ሚልዮን ናቅፋ ሰዳይት ወዴት ህሌት፣ እት ቀበት ዐድ ወካርጅ ለህለው መዋጥኒን እግል 977 ዓኢለት ሹሀዳ ለወደወ ሰዳይት ዝያድ 4.6 ሚልዮን ናቅፋ እግል ለትከስሰን ዓኢላት ሹሀዳ ክም ተሀየበ ሸርሐ። ነሐምደኪ መንሱራ ዑስማን። እት ምዴርየት ድባርዋ በቃዐት ተዕሊም እንዴ ትወቀለት ፍገሪት ደረሰ እት ወጠንያይ እምትሓን ሳምናይ ወ12 ፈስል እግል ትትወቀል ለአመማ ሙዲሪን 33 መድረሰት፣ መስኡሊን ዕሉም ድራሰት፣ መስኡሊን አፍረዓት ውዛራት ጀብሀት ሸዕብየት እግል ዲሞቅራጥየት ወዐዳለት ወጠንያይ መሓብር ለሐደረው እቱ ህድግ፣ እት ዮም 7 ኖቨምበር እት መዲነት ድባርዋ ገአ። መስኡል መክተብ ተዕሊም እተ ምዴርየት ኡስታዝ ቴድሮስ አብርሃም እተ ቀደመዩ ተቅሪር፣ እት ሰነት ድራሰት 2024 2025 እት ወጠንያይ ሳምናይ ፈስል ምነ እምትሓን ወደው ለሐድ 45 ምእተይት ክም ነጅሐው፣ እሊ ቅያስ ምነ ሐልፈት ሰነት እብ ሐድ 24 ምእተይት ዐቦት ክም አርአ፣ እት ወጠንያይ እምትሓን 12 ፈስልመ ሒስና ክምሰል ትሰጀላ ሸርሐ። መስኡል ፈሬዕ ተዕሊም አቅሊም ግብለት ኡስታዝ ሀብተዝጊ ክዳኔ እብ ተረቱ፣ በቃዐት ተዕሊም እግል ትትወቀል ልትነሰእ ለሀላ መባደራት ፍገሪት ትትረከብ ምኑ ክምሰል ህሌት፣ እግል ዝያድ ፍገሪት ጅህድ ሕበር ክም ለአትሐዜ ሐበራ። እት ደንጎባ ምዲር ምዴርየት ድባርዋ ሰይድ ፍረወንጌል ተክለሃይማኖት፣ እግል ለሔሰት ፍገሪት መሻረከት ሙደርሲን ወምጅተማዕ እግል ትትወቀል አትፋቀዳ። ዲብ ምዴርየት ዔለበርዕድ እዳረት ዳሕየት ሐሊብ መንተል ለሀላ መርከዝ ዓፍየት ዐደድ መታብዐት ቀደም ውላደት ለአወድያ እማት ዐቦት ከም አምጽአ ተሐበራ። መስኡል መርከዝ ዓፍየት ኔርስ አፈወርቂ ኢስሐቅ እብ እግል ኤሬናት ለሀበየ ሐብሬ፣ እት ለሐልፈው ሰዕ ወሬሕ መታብዐት እግል ሊደያ ምን ለአንበተያ ዐመሲ 4 ምእተይት ምነን አርበዕ ዶል፣ ለ30 ምእተይት ህዬ ሰማን ዶል ከም ወደያ ሐበራ። ኩለን ለመታብዐት ለወደያ እማት ዲብ መአሰሳት ዓፍየት ከም ልትፈረጃ እንዴ ሸርሐ ህዬ፣ ዲብ ቤት ለልትፈረጃ እማት ክም ይሀለያ ሐበራ። ምንላ መታብዐት ወጂበት ለወደያ ዐመሲ 52 ምእተይት ምስል ጼዋሀን እንዴ ሐድረያ ለለአትሐዜ ፍሑስ ክም ገብአ እግሎም ለሐበራ ኔርስ አፈወርቂ፣ እሊ እግል ልዕቤ ጅህድ ሕበር ከም ለአትሐዜ አፍሀማ። ዲብ ደንጎበ ህዬ መሐገዝ ላቦራቶሪ ጣቀት ጸሓይ ሕስር እግል ልትሀየቡ ትፋና። መርከዝ ዓፍየት ሐሊብ መንተል እግል ስካን ደገጊት ሐሊብ መንተል ጎሎ፣ ሐሰን፣ ሸሪኪ ወብሱቅ እግል አርበዕ ደገጊት ክድመት ለሀይብ። ምተቅብለትና ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐበ ብኩም እብ ድግማን። ልብን ቅብለት አትላንቲክ ኔቶ ምስል ሩስያ እተ ለአትሐድድ ድዋራት ዝያድ 800 አልፍ ዐስከሪ እግል ለአትፈርር ጀርመን ትላኬት። ሩስያ እት ኔቶ ሐርብ እግል ትክሰት መቅድረት ክም ይህሌት እት ሸኬቱ ጀርመን እላ ሐዳስ ሊካ ዐስከርየት ቀድም ለህሌት። ምናታ እግላ ልብን እግል ተሃጅም ስታት ክም አለባ ለአትሸርሕ ሩስያ፣ ጀርመን ምን ጋድኦት እግል ትጀመል ትፋኔት። ጀርመን ወፈረንሳ እት ሩስያ ዱቅሪ ምስዳር ዐስከርየት እግል ትትነሳእ ምና ለአትሻክታ ለህለያ ድወል ኔቶ ክምተን ህዬ ምተቅብለት ናይላ አድዋር ለሐብሮ። ጀርመን ሐቆ አሜሪካ እግል ዩክሬን ሰዳይት ዐስከርየት ለአወዴት ገብእ እት ህሌት፣ ፈረንሳ ህዬ ኔቶ አስክ ዩክሬን ዐሳክር እግል ልንዳእ እብ ትሉሉይ ፊና ትቀድም ክም ዐለት ልትሸራሕ። እስራኤል ምስል ሕዝቡላ ለፈረመታ እትፋቅየት አብጠሮት ዘብጥ እንዴ ኬደት እት ልብናን ለአትወድያ ጻብኢት ትወሰዓ ክም ህሌት ልትሸረሕ ሀላ። እሊ ለተሐበራ እት ዮም 8 ኖቨምበር እት ግብለታይ ምፍጋር ወምፍጋር ጸሓይ ልብናን እባ ወዴቱ ህጁም ጥያራት እብ ሑዱ ሰዕ ነፈር ሐቆላ ቀትለቱ። እበ ህጁም ዐስሮታት ብዕዳም ከም ተሓከረው ወእት መምተለካት ደማር ከም ጀራ ሰብ መዝ ልብናን ሸርሐው። እስራኤል ለህጁም እግል አህዳፍ ዐስከርየት ሕዝቡላህ ለአመማ ከምቱ ምንመ ሐበረት፣ ኩሎም አረይ ለገአው መደኒን ከምቶም ላኪን ሰብ መዝ ልብናን አትአመረው። እስራኤል ወሕዝቡላህ እት ግርበት ናይላ ሐልፈት ሰነት እትፋቅየት አብጠሮት ዘብጥ ምንመ ወደው፣ እስራኤል ለእትፋቅ ከም ኢሐሸመቱ ተቃሪር ለአፍህም። ሕኩመት ብራዚል እብ ሰበብ ድቁብ ወለውል እት ግብለታይ ክፋል ለዐድ ሓለት ብጽዓ ቀረረት። ለሕኩመት እላ ምስዳር እላ ትነስእ እላ ህሌት እባ ብቆት ሰቦዕ ነፈር ከም ሞተው ወዝያድ 750 ከም ተሓከረው ሐቆላ ትሸርሓቱ። እባ ብቆት ለአደምዐው ጀሃት እግል ልትሰደው፣ ሕኩመት ብራዚል አላፍ ጄሽ ወሸቃላ ራድኢት እተ ድዋራት እት ፍርርት ህሌት። እባ ብቆት ጠቢዐት እት ብንየት ተሓቲት አግደ ህዬ እት አብያት ሰከን ደማር ዐቢ ሰበት ጀራ አላፍ ስካን ከምሰል ሸዕተረው ተአምራ። ለወለውል ቀደም እላ እት ብራዚል ምና ሳደፋ ሕድ ለአሸቢህ ብቆት ለአደቀባ ካምቱ ተቃሪር ለአፍህም። ምተቅበለትና አክባር ቀደም አተምም፣ አርእስ አክባር እግል እድገም እግልኩም። ዲብ ዳሕየት ጉልዒ ምዴርየት ጋላ ነፍሒ ለትበና ሐዲስ ከዛን ማይ ሺቆት ዳሕራ። ዲብ ምሽሮዕ ሐርስ ገርሰት ተዋብ ንዋይ ፍገሪት ሰኔት ትትረከብ ምኑ ክም ህሌት ተሐበራ። እት ምዴርየት ሰገነይቲ እብ መናሰበት አምዕል ሐረስቶት እብ መሓደረት ለተሌት ዝያረት ነዘመት። ጀርመን ኔቶ እት ሕዱድ ሩስያ 800 አልፍ ዐስከሪ እግል ልፍረር ትላኬት። እስራኤል ድድ ሕዝብላህ ናይ ልብናን ጻብኢታ ተእዘይት ክም ህሌት ተሐበራ። ሕኩመት ብራዚል እብ ሰበብ ወለውል ሓለት ብጽዓ ቀረረት። ከሓይሳም ወሓይሳት ምተቅብለትና አክባር ዲብለ ተማ ምስለ ተሌ በራምጃትና መታብዐት በኪደት ዲብ ንተምኔ ንሳራሕ ምንኩም።